ພີ່ນ້ອງຄັບ ຊຸມື້ນີ້ຊີວິດຂອງຄົນເຮົາມັນຢູ່ຍາກຕົວະພີ່ນ້ອງນະ. ຮ້າຍຫຼາຍກະບໍ່ດີ ດີຫຼາຍກະຢູ່ຍາກ ແມ່ນບໍ່ພີ່ນ້ອງນະຮະ? ເວົ້າຕົງເກີນໄປກະບໍ່ດີ ຕໍແຫຼຫຼາຍກະບໍ່ດີ ແມ່ນບໍ່ພີ່ນ້ອງ? ຈັກຊິເຮັດຈັ່ງໃດຊຸມື້ນີ້ນະ. ເພາະສະນັ້ນແລ້ວ ຊີວິດຂອງຄົນເຮົາກໍຕ້ອງແບບພໍດິບພໍດີ ຢ່າໄປເວົ້າຕົງຄັກຫຼາຍ. ການທີ່ເຮົາເວົ້າຕົງຈົນເກີນໄປ ມັນອາດຈະກະທົບກະເທືອນສະພາບຈິດໃຈຂອງຜູ້ຟັງກໍໄດ້ ແມ່ນບໍ່ພີ່ນ້ອງ? ເວົ້າຕົງຫຼາຍກໍຢູ່ຍາກນະ ຕໍແຫຼຫຼາຍກໍບໍ່ດີ ແມ່ນບໍ່ພີ່ນ້ອງ? ຊີວິດຂອງຄົນເຮົາຕ້ອງປັບຕົວໃຫ້ເຂົ້າກັບສະຖານະການ. ເຂົ້າເມືອງຕາຫຼິວກໍຕ້ອງຫຼິວຕາຕາມ ກໍຕ້ອງເບິ່ງເຫດການສາກ່ອນວ່າເປັນຈັ່ງໃດ ສະຖານະການເປັນຈັ່ງໃດ ຜູ້ຄົນເປັນຈັ່ງໃດ ແມ່ນບໍ່ພີ່ນ້ອງນະ? ຢ່າໄປຕໍແຫຼຫຼາຍ ມັນກໍບໍ່ດີ ປະຈົບປະແຈງຫຼາຍ ມັນກໍບໍ່ດີ ແມ່ນບໍ່ພີ່ນ້ອງ? ໃຈຮ້າຍຫຼາຍ ມັນກໍບໍ່ດີ ໃຈດີຫຼາຍ ມັນກໍບໍ່ດີອີກ ແມ່ນບໍ່ພີ່ນ້ອງເອີຍ? ຊີວິດຂອງຄົນເຮົາມັນຕ້ອງມີຄວາມພໍດິບພໍດີຕົວະພີ່ນ້ອງນະຮະ ຢູ່ໃຫ້ເປັນ ແມ່ນບໍ່ພີ່ນ້ອງເນາະ? ປັບຕົວໃຫ້ເຂົ້າກັບສະຖານະການ ເຂົາຮຽກວ່າຄົນຢູ່ເປັນນີ້ຄັບພີ່ນ້ອງຄັບ ຊິຢູ່ໄດ້ດົນພີ່ນ້ອງ. ເພາະສະນັ້ນແລ້ວ ໃຊ້ຊີວິດກໍຂໍໃຫ້ແບບພໍດິບພໍດີ ຢ່າໄປຮ້າຍຫຼາຍ ແລ້ວກໍຢ່າໄປດີຈົນເກີນໄປນະ. ຊີວິດຂອງຄົນເຮົາຊຸມື້ນີ້ຕ້ອງໃຊ້ຊີວິດໃຫ້ເປັນຕົວະພີ່ນ້ອງເດີ. ຢ່າພາກັນໄປຕໍແຫຼຫຼາຍກໍບໍ່ດີ ປະຈົບປະແຈງຫຼາຍກໍບໍ່ດີ ດີຫຼາຍກໍຢູ່ຍາກ ແມ່ນບໍ່ພີ່ນ້ອງ? ເອົາໃຫ້ມັນແບບວ່າພໍດິບພໍດີກໍແລ້ວກັນເນາະ ຊີວິດຂອງຄົນເຮົາເນາະ. ຖ້າມັກຄລິບນີ້ກໍຢ່າລືມກົດຕິດຕາມ ກົດທຸກໆປຸ່ມໃຫ້ແດ່ເດີພີ່ນ້ອງເດີ ນະຄັບ. ຂອບຄຸນຄັບ.